ܐܚܘܢܘ̈ܬܝ ܚܬܘ̈ܬܝ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܐܘܡܬܢ ܐܬܘܪܝܬܐ، ܫܠܡܐ ܕܡܪܢ ܗܘܐ ܥܡܘܟܘܢ. ܫܡܝ ܝܠܗ ܫܡܫܐ ܣܪܓܘܢ ܟܣܘ، ܟܬܒܐ ܘproducer ܕܚܫܐ ܕܡܪܬܝ ܡܪܝܡ. ܒܕܘܙܘܬܐ، ܬܚܡܢܬܐ ܕܐܗܐ ܦܝܠܡܐ ܐܬܐ ܠܗ ܡܢ ܒܬܪ ܚܕ ܦܬܓܡܐ ܪܒܐ ܫܦܝܪܐ ܘܨܠܘܬܐ ܡܥܓܒܢܬܐ ܕܡܪܬܝ ܡܪܝܡ ܩܐ ܚܠܬܗ ܐܠܝܫܒܥ، ܥܕܢܐ ܕܐܡܝܪܗ: ܚܕܝ ܠܗ ܓܢܝ ܠܡܪܝܐ. ܐܢ ܐܬܚ ܐܚܢܢ ܬܚܡܢܚ ܘܨܠܡܢܚ ܐܝܟܐ ܝܠܗ ܚܕܘܬܐ ܕܡܪܬܝ ܡܪܝܡ، ܚܙܚ ܐܝ ܡܢ ܙܥܘܪܘܬܗ ܗܘܝܬܐ ܝܠܗ ܓܘ ܗܝܟܠܐ. ܠܐ ܗܘܐ ܠܗ 15، 16 ܫܢ̈ܐ ܩܡ ܬܣܠܡܝ ܠܗ ܒܚܕ ܐܢܫܐ ܒܘܫ ܓܘܪܐ ܡܢܗ، ܘܐܡܝܪܗ ܩܐܠܗ: ܐܗܐ ܒܬ ܗܘܐ ܓܘܪܟܝ. ܥܕܢܐ ܕܛܠܝܒܘܬܐ ܕܝܗ ܦܝܫ ܠܗ ܒܛܝܢܬܐ ܡܢ ܪܘܚܐ ܕܩܘܕܫܐ، ܘܠܦܘܬ ܩܢܘܢܐ ܕܝܗܘܕܝ̈ܐ، ܐܗܐ ܦܝܫܬܐ ܝܠܗ ܚܫܝܚܬܐ ܠܪܓܡܬܐ. ܘܒܬܪ 9 ܝܪ̈ܚܐ، ܐܬܐ ܠܗ ܥܕܢܐ ܕܩܕ ܗܨܠܐ ܩܐ ܒܪܘܢܗ، ܠܐ ܡܘܫܟܚ ܠܗ ܠܕܘܟܬܐ ܕܩܕ ܪܫܗ ܡܬܒܐ ܠܗ. ܟܠܗ ܒܬܘ̈ܬܐ ܦܝܫ ܠܗ ܕܒܝܪܐ ܩܡ ܦܬܗ. ܡܘܫܟܚ ܠܗ ܚܕ ܓܘܡܐ ܕܚܝܘܢ̈ܐ، ܬܡܐ ܦܝܫ ܠܗ ܒܪܘܝܐ ܕܥܠܡܐ، ܡܪܢ ܝܫܘܥ ܡܫܝܚܐ. ܗܕܟܐ ܗܘܐ ܠܗ ܡܪܬܝ ܡܪܝܡ ܥܡܗ، ܥܡ ܕܒܪܘܢܗ، ܓܘ ܟܠܗ ܣܦܪ ܕܝܗ، ܗܠ ܡܛܐ ܠܗ ܠܩܝܣܐ ܙܩܝܦܐ ܩܕ ܐܝܢ ܒܚܙܝܐ ܠܒܪܘܢܗ ܝܟܢܐ ܦܝܫܐ ܒܝܠ ܫܡܝܐ ܘܐܪܥܐ. ܐܝܢܐ ܚܕܘܬܐ ܕܡܪܬܝ ܡܪܝܡ، ܐܚܢܢ ܒܚܙܝܐ ܝܘܚ ܩܕ ܠܐ ܝܠܗ ܡܢ ܕܐܢܝ ܐܝܟܢܝܘܬ̈ܐ ܕܝܠܗ ܚܘܕܪܢܐ ܕܝܗ ܒܪܝܐ. ܐܝܢܐ ܚܕܘܬܐ ܕܡܪܬܝ ܡܪܝܡ ܒܘܫ ܙܘܕܐ ܝܗܘܐ ܓܘܗ، ܣܒܒ ܒܛܢܐ ܩܐ ܡܪܢ ܝܫܘܥ ܡܫܝܚܐ ܐܠܗܐ، ܩܢܘܡܐ ܬܪܝܢܐ، ܕܫܩܠ ܠܗ ܒܣܪܐ ܡܢ ܒܣܪܗ ܘܕܡܐ ܡܢ ܕܡܐ ܕܝܗ. ܘܐܚܢܢ ܝܕܥܚ ܓܘ ܟܬܒܐ ܩܕܝܫܐ ܩܕ ܐܠܗܐ ܠܐ ܫܪܐ ܓܘ ܚܕܐ ܕܘܟܬܐ ܕܠܐ ܗܘܝܐ ܩܕܝܫܬܐ. ܩܐ ܒܘܬ ܕܐܗܐ ܩܕܝܫܘܬܐ ܕܡܪܬܝ ܡܪܝܡ ܐܚܢܢ ܐܕܝܘܡ ܐܝܬ ܠܗ ܚܕ ܪܡܙܐ ܪܒܐ ܫܦܝܪܐ ܓܘ ܟܬܒܐ ܩܕܝܫܐ. ܡܚܒܚ ܒܚܙܝܐ ܝܘܚ ܩܕ ܐܝܡܢ ܕܐܠܗܐ ܐܡܝܪܗ ܩܐ ܡܘܫܐ، ܬܪܨܬ ܠܘܟ خد ܨܢܕܘܩܐ ܕܩܝܣܐ ܘܡܠܒܫܬ ܠܗ ܒܕܗܒܐ، ܘܓܘ ܕܗܘ ܨܢܕܘܩܐ ܡܬܒܬ ܬܪܝ ܠܘܚ̈ܐ ܕܦܘܩܕܢܐ ܕ10 ܕܝܠܗ ܦܝܫܐ ܫܘܕܪܐ ܩܐ ܡܘܫܐ ܡܢ ܚܒܪܐ ܕܐܠܗܐ. ܘܗܪ ܓܘ ܕܗܘ ܨܢܕܘܩܐ ܕܐ ܦܐܫ ܡܘܬܒܐ ܡܢܢܐ ܕܨܠܐ ܠܗ ܡܢ ܫܡܝܐ ܕܝܗܘܕܝ̈ܐ ܐܟܠܝ ܗܘܘ ܠܗ ܓܘ ܒܪܝܐ. ܘܗܘ ܨܢܕܘܩܐ ܠܐ ܦܐܫ ܗܘܐ ܕܒܝܩܐ ܐܠܐ ܒܟܗܢ̈ܐ ܠܘܝ̈ܐ. ܐܕܝܘܡ ܓܘ ܕܝܬܝܩܐ ܚܕܬܐ، ܓܘ New Testament، ܒܚܙܝܐ ܝܘܚ ܡܪܬܝ ܡܪܝܡ ܠܐ ܫܩܠ ܠܗ ܩܐ ܠܘܚܐ ܘܚܒܪܐ ܕܐܠܗܐ، ܐܝܢܐ ܫܩܠ ܠܗ ܐܠܗܐ ܒܓܢܗ، ܩܢܘܡܐ ܬܪܝܢܐ، ܡܪܢ ܝܫܘܥ ܡܫܝܚܐ. ܘܠܐ ܫܩܠ ܠܗ ܡܢܢܐ ܡܢ ܫܡܝܐ، ܐܝܢܐ ܡܫܝܚܐ ܗܘܐ ܠܗ ܠܚܡܐ ܕܚܝ̈ܐ. ܡܐܟ ܕܐܡܝܪܗ ܡܫܝܚܐ ܓܘ ܐܘܢܓܠܝܘܢ ܕܝܘܚܢܢ 6، ܩܕ ܐܒܗܘܟܘܢ ܐܟܠ ܠܗܘܢ ܡܢ ܡܢܢܐ ܓܘ ܒܪܝܐ ܘܟܠܗ ܡܝܬ ܠܗܘܢ. ܐܝܢܐ ܟܠ ܕܐܟܠ ܦܓܪܝ ܘܫܬܐ ܕܡܝ، ܐܢܐ ܒܬ ܚܝܢ ܒܝܗ ܘܗܘ ܒܬ ܚܝܐ ܓܘܝ. ܘܡܘܬܐ ܠܝܬ ܠܗ ܚܘܟܡܐ ܥܠܗ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܚܢܢ ܩܐ ܕܐܗܐ ܒܘܪܟܬܐ ܒܬ ܫܕܚ ܩܐܠܘܟܘܢ. ܗܠܒܬ ܐܢ ܕܝܢܐ ܪܚܩܐ ܡܨܝ ܗܝܪܝ ܠܢ ܒܨܠܘܬܐ ܕܝܗܝ. ܐܝܢܐ ܐܢ ܕܝܢܐ ܩܘܪܒܐ، ܬܝܡܘܢ ܫܪܟܘܢ ܡܢܢ ܕܗܘܐ ܠܘܟܘܢ ܚܕ ܣܗܡܐ ܓܘ ܕܐܗܐ ܒܘܪܟܬܐ. ܚܘܬܡܐ ܕܐܗܐ ܡܢܕܝ ܒܛܠܒܢ ܩܒܠ ܛܝܒܘܬܐ ܪܒܐ ܓܘܪܬܐ ܡܢ ܚܣܝܘܬܐ ܕܡܪܝ ܦܘܠܘܣ ܒܢܝܡܝܢ، ܐܦܣܩܘܦܐ ܡܘܚܒܐ، ܩܕ ܗܘ ܕܠܐ ܕܝܗ ܐܗܐ ܡܢܕܝ ܠܐ ܗܘܐ ܐܬܝܐ ܠܬܡܘܡܐ، ܗܘܐ ܠܗ ܚܕ ܡܨܥܝܐ ܪܒܐ ܓܘܪܐ ܘܗܝܪܢܐ ܘܝܗܒܢܐ ܕܠܒܐ ܩܐ ܣܢܕܬܐ ܕܐܗܐ movie، ܚܫܐ ܕܡܪܬܝ ܡܪܝܡ. ܗܕܟ ܕܐܝܬ ܠܝ ܩܒܠ ܛܝܒܘܬܐ ܪܒܐ ܓܘܪܬܐ ܡܢ ܐܪܟܢ ܝܥܩܘܒ، ܦܪܕܪܝܟ ܗܘܪܡܙ، ܟܗܢܐ ܕܡܪܥܝܬܐ ܕܡܪܝ ܦܛܪܘܣ ܓܘ ܐܪܝܙܘܢܐ، ܘܡܩܠܣܐ ܩܫܝܫܐ ܬܒܘܪ ܐܢܕܪܝܘܣ، ܕܝܠܗ ܩܫܝܫܐ ܕܡܪܬܝ ܡܪܝܡ ܓܘ ܪܘܙܕܝܠ، ܩܕ ܐܢܝ ܗܘܐ ܠܗܘܢ ܡܗܕܝܢ̈ܐ ܪ̈ܘܚܢܝܐ ܩܐ ܕܐܗܐ project. ܘܐܝܬ ܠܝ ܩܒܠ ܛܝܒܘܬܐ ܪܒܐ ܓܘܪܬܐ ܡܢ ܡܩܠܣܐ ܫܡܫܐ ܦܪܢܟ ܓܝܠܒܪܬ، ܕܝܠܗ director ܕܐܗܐ movie، ܕܒܥܐ ܝܗܒ ܠܘܟܘܢ ܚܕ ܚܠܥܬ ܫܦܝܪܬܐ ܩܐ ܒܢܝ̈ ܐܘܡܬܢ ܒܐܝܩܪܐ ܕܡܪܬܝ ܡܪܝܡ. ܗܕܟ ܕܐ ܩܒܠ ܛܝܒܘܬܐ ܪܒܐ ܪܒܐ ܓܘܪܬܐ ܡܢ ܟܠܗ ܗܕܡ̈ܐ ܕܝܢܐ ܦܠܚܐ ܓܘ ܚܫܐ ܕܡܪܬܝ ܡܪܝܡ. ܐܢܐ ܐܘܦܢ ܐܢܐ ܠܐ ܡܨܢ ܡܕܟܪܢ ܠܗܘܢ ܫܡܐ ܒܫܡܐ، ܐܝܢܐ ܐܠܗܐ ܗܘ ܕܚܙܐ ܠܗ ܫܘܠܢܐ ܕܝܗܝ ܒܛܫܘܐ ܒܬ ܦܪܥ ܠܗܘܢ ܒܐܫܟܪܐ، ܐܠܗܐ ܢܛܪ ܠܗܘܢ ܟܠܗ. ܘܚܬܝܡܐܝܬ ܫܒܩܢܘܟܘܢ ܬܚܘܬ ܬܓܒܪܬܐ ܕܡܪܝܐ ܐܠܗܐ ܘܒܘܪܟܬܐ ܕܡܪܬܝ ܡܪܝܡ ܩܕܝܫܬܐ ܗܘܝܐ ܓܘ ܒܬܘ̈ܬܘܟܘܢ ܟܠܘܟܘܢ. ܐܡܝܢ.